ያው በመነኩሴ በመሆኑ ትንሽ ድካም አለ። ይቅርታ እንግዲህ ስለታዘዝኩ ነው። ቤተ ክርስቲያን ሕምምት ተፈወሰት በድምፀ ቃለ ዝ መምህር። ቤተ ክርስቲያን ሕምምት ተፈወሰት በድምፀ ቃለ ዝ መምህር። እስመ ደዌሃ ኢጠፍአ ቀዲሙ በጥበበ ብዙኅ ምስጢር። ስለዚህ ድምፁን ለመናገር ነው። ሞራል ያስፈልጋል። ቤተ ክርስቲያን ሕምምት ተፈወሰት በድምፀ ቃለ ዝ መምህር እስመ ደዌሃ ኢጠፍአ ቀዲሙ በጥበበ ብዙኅ ምስጢር። ህየንተ ደብሩ አብርሃም ነገረነ አስምዐነ ወነገረነ እምጥንት። ህየንተ ደብሩ አብርሃም አስምዐነ ወነገረነ እምጥንት። እስመ በኀበ ዝ አብርሃም አእመርና ለቤተ ክርስቲያን ቅድስት። ህየንተ ደብሩ አብርሃም አስምዐነ ወነገረነ እምጥንት። እስመ በኀበ ዝ አብርሃም አእመርና ለቤተ ክርስቲያን ቅድስት። ቤዛ ብዙኃን፣ ቤዛ ብዙኃን አቅርቢ በመሶብኪ፣ ቤዛ ብዙኃን አቅርቢ በመሶብኪ ለዘውስተ ቤትኪ ሀሎ። እምአበ ብዙኃን አብርሃም ያሲ እንዘ ትሰምዒ ቃሎ። ቤዛ ብዙኃን አቅርቢ በመሶብኪ ለዘውስተ ቤትኪ ሀሎ። እምአበ ብዙኃን አብርሃም ያሲ እንዘ ታጸምዒ ቃሎ። አንብዐ ሊቃውንት አንብዑ ፊደላት። አንብዐ ሊቃውንት አንብዑ ፊደላት ለልሳነ ግዕዝ ውሉዳ። አንብዐ ሊቃውንት አንብዑ ፊደላት ለልሳነ ግዕዝ ውሉዳ። ለእመ ፊደላት አጽራር በቤታ እስመ ገብርዋ እንግዳ። በለው እስኪ። አይ፣ ግዕዝ ነው። እሺ፣ አንብዐ ሊቃውንት አንብዑ ፊደላት ለልሳነ ግዕዝ ውሉዳ ለእመ ፊደላት አጽራር በቤታ እስመ ገብርዋ እንግዳ። ለሀገረ ስብከት ኤፍሬም አሰርገዋ፣ ለሀገረ ስብከት ኤፍሬም አሰርገዋ በስነ እንተ ያሬድ ጽጌ፣ ለሀገረ ስብከት ለቤዛ ብዙኃን ኤፍሬም አሰርገዋ በስነ ዘአብርሃም ጽጌ ሐመልማለ ገነት ይትረአይ አኮኑ በጥቃ ባሕር ወዘጌ ብሎ። በዘመነ ሥቃይ ዘጠፍአ እንተ የሐውር ምስሌከ፣ አምላኬ ነው። በዘመነ ግፍ ዘጠፍአ እንተ የሐውር ምስሌከ አብርሃም በኵረ ተዋሕዶ ከመ ጴጥሮስ ኮንከ። ወእመ ግፉዓን ዘበዝኁ ምንተኒ ኢይቀርቡ ኀቤከ። በዘመነ ግፍ ዘጠፍአ እንተ የሐውር ምስሌከ አብርሃም በኵረ ተዋሕዶ ከመ ጴጥሮስ ኮንከ። ወእመ ብዙኃን በዝኁ፣ ወእመ ብዙኃን በዝኁ ምንተኒ ኢይቀርቡ ኀቤከ። ዘርአ ሊቃውንት፣ ዘርአ ሊቃውንት ኵሎሙ ዘበምድረ ጎጃም ተዘርአ ወወድቀ በጊዜሁ። ዘርአ ሊቃውንት ኵሎሙ ዘበምድረ ጎጃም ተዘርአ ወወድቀ በጊዜሁ 130 ፈረየ እስከ ናሁ። 130 ፈረየ እስከ ናሁ ወበፍሬሁ ተሐሥዩ ምእመናነ ዝንቱ አብርሃም እስመ ፈድፈደ ፍሬሁ። ዘርአ ሊቃውንት ኵሎሙ ዘበምድረ ጎጃም ተዘርአ ወወድቀ በጊዜሁ 130 ፈረየ እስከ ናሁ ወበፍሬሁ ተሐሥዩ ምእመናነ ዝንቱ አብርሃም እስመ ፈድፈደ ፍሬሁ። ተጋብኡ መንገሌሁ፣ ተጋብኡ ወመንገሌሁ ለቤዛ ብዙኃን አብርሃም ዘአፍቀርዎ አርድእቱ እስመ ኮነ መጋቤ ምስጢር በብዙኅ በስፍሕት ቤቱ፣ በስፍሕት ቤቱ። እስመ ኮነ መጋቤ ምስጢር በስፉሕ ቤቱ። ተጋብኡ መንገሌሁ ለቤዛ ብዙኃን አብርሃም ዘአፍቀርዎ አርድእቱ። እስመ ኮነ መጋቤ ምስጢር በስፉሕ ቤቱ። ዘርእሰ ማእምራን ቦአ ወዘኀደረ ውስቴቱ። ዘርእሰ አብርሃም ቦአ፣ ዘርእሰ ማእምራን ቦአ ወዘኀደረ ውስቴቱ። ወፈቀድነ ንባእ ቤተ ጸሎቱ ዘኢጠፍአ ውስቴታ ማኅቶቱ። ሥላሴ። አብርሃም ንበበነ፣ አብርሃም ንበበነ ለዘተደለውነ በቅድሜከ። አብርሃም ንገረነ ለዘተደለውነ በቅድሜከ። ዘእንበለ መጠን በዝኀ ሥቃያ ለቤተ ክርስቲያን እምከ። ጠብልልዎ ለእመ ትብለነ ንጠበልለከ በለው። ጠብልልዎ ለእመ ትብለነ ንጠበልለከ ለሰማየ ማኒ ስፉሕ እንተ ያፈርህ ኪያከ። ወአመ ብዙኃ ነጸርናከ፣ ወአመ ብዙኃ ነጸርናከ ከመ ጴጥሮስ ለከ ናስተማስለከ ወንሕነኒ ንመውት ምስሌከ። ኦ አኀው ውሉደ ፍቅር፣ ኦ አኀው ውሉደ ፍቅር፣ እምበለሰ አብርሃም ሊቀ ጳጳሳት አእምሩ። እምበለሰ አብርሃም ሊቀ ጳጳሳት አእምሩ በምድረ ጎጃም ሀገሪትነ ከመ በጽሐ ወከመ ዐጸቀ ጊዜሁ ማእረሩ። ለልሳነ ግዕዝ ስርናይ ዘተዘርአ በበምድሩ ወበበዕለቱ ይዘራእ ቤተ ማኅበሩ። አራሴ ምድሩ ለያሬድ ጽሙደ እሉ አብትሩ አብስዋሩ ወበበጊዜሁ ይዘራእ ቤተ ማኅበሩ። መወድስ ጠይቃ፣ መወድስ ጠይቃ ለወለትከ፣ ለወለትከ ከኒሳ እስመ ቀርበት ወለተ ዚአከ በሐጺን ጢሳ።